ກາບສະບາຍດີ ແລະ ສະຫວັດດີພີ່ນ້ອງຝັ່ງໄທຝັ່ງລາວ ຢູ່ທີ່ຕ່າງປະເທດນຳເດີ້. ສຳລັບຜູ້ໃດຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເດີ້ພີ່ນ້ອງ. ຄລິບນີ້ຊິພາພີ່ນ້ອງມາເບິ່ງຫ້າງເນາະ ເຫັນແບບເຕັມຕາເລີຍທຸກຄົນ ຫຼູຫຼາອະລັງການທີ່ສຸດ ເຊັນທັນທີ່ໃຫຍ່ທີ່ສຸດພີ່ນ້ອງ. ເປັນບຸນຕາຂອງຊາວລາວຊາວບ້ານນອກທີ່ສຸດທີ່ໄດ້ເຫັນ ແລະ ທີ່ສຳຄັນຄືມີເມືອງໃຕ້ດິນດ້ວຍພີ່ນ້ອງ. ຊາວຜູ້ໄທແບບບໍ່ໜ້າເຊື່ອເລີຍ ແບບຄົນໄທເພິ່ນສຸດຍອດອີ່ຫຼີພີ່ນ້ອງ. ເອົາ ຊິເປັນແນວໃດໄປເບິ່ງນຳກັນພີ່ນ້ອງ. ຄົນຫຼາຍແຮງອີ່ຫຼີພີ່ນ້ອງ ສຸດຍອດເລີຍ. ແທັກຊີ ມີເຄື່ອງບິນ ໂອ້ ມີທຸກຢ່າງ ເຍອະແຍະມາກມາຍ. ໂອ້ ແລ້ວບ່ອນສອງຄົນຍ່າງເຂົ້າໄປນະບໍ່? ແມ່ນ ທີ່ວ່າເພິ່ນຊິລົງໄປໃຕ້ດິນເລີຍ. ໂອ້ ຄືຄັກແທ້ ເພິ່ນຊິມຸດລົງໄປໃຕ້ດິນບໍ່ນັ້ນນະ? ລົງໄປເລີຍ ມີເມືອງອີກຢູ່ໃຕ້ດິນນີ້ ໃຕ້ດິນນີ້. ເວົ້າອີ່ຫຼີນະ? ອີ່ຫຼີແຫຼະເນາະ ບ່ອນທີ່ເຮົາຢຽບຢູ່ນີ້ນະ. ແມ່ນໆ. ໂອ້ຍ ບໍ່ຢາກເຊື່ອເດ້. ປາໂຕ ພີ່ນ້ອງ ເພິ່ນຄືເກັ່ງສຸດຍອດແທ້ ໄທແລນ ພີ່ນ້ອງ. ໂອ້ ຫຼາຍສາຍເດ້. ຈັກເລນຢູ່ຫັ້ນ ບ້ານເຮົານີ້ເລນໜຶ່ງ ຖ້າມີເລນໄປກັບນີ້ກໍດີໃຈແລ້ວ ເລນໄປຢ່າງດຽວນະ ໜຶ່ງ ສອງ ສາມ ສີ່ ຫ້າ ຫົກ ອອກມານີ້ເຈັດພຸ້ນ. ປາ ຝັ່ງດຽວເດ້ນີ້ ຝັ່ງດຽວເດ້ນີ້ ຝັ່ງດຽວເຈັດເລນເລີຍ. ກ້ອງແພນໄປທາງພຸ້ນດູ ກ້ອງແພນໄປທາງພຸ້ນດູ. ໂອ້ ເບິ່ງແນ່ ຖະໜົນພີ່ນ້ອງ ສ່ຳເສັ້ນເຂົ້າປຸ້ນເລີຍ. ສຸດຍອດ ສຸດຍອດແຮງເລີຍ ແບບຄວາມລ້ຳໜ້າລ້ຳສະໄໝພີ່ນ້ອງ. ບໍ່ຢາກເຊື່ອທີ່ວ່າມີເມືອງໃຕ້ດິນນັ້ນນະ. ໂອ້ໂຫ ດິນແດງ ສະພານຄວາຍ ວ້າ ມີແຕ່ຕຶກສູງໆ ພີ່ນ້ອງ. ວ້າວ ພີ່ນ້ອງ ເບິ່ງແນ່ ລົດລາງ ມີດິນແດງໃນປະເທດໄທໃດ໋. ມີດິນແດງອີກບໍ່? ມັນເປັນດິນແດງໆນຳບໍ່? ມັນໄດ້ດິນແດງ ມັນຂຽນໄວ້ຢູ່. ແມ່ນ ດິນແດງ ແຕ່ວ່າມັນ ສະພານກໍມີຮອດສະພານຄວາຍ. ໂອ້ ມີຮອດສະພານຄວາຍ ເຫັນບໍ່? ມີດິນແດງພ້ອມ ມີສະພານຄວາຍ ສະແດງວ່າເຂົາໄປຫັ້ນກໍຕ້ອງມີສະພານຄວາຍຂ້າມໄດ້ນະ. ສະພານຄວາຍ. ເອົ້າ ແມ່ນບໍ່? ເພິ່ນຂຽນສະພານຄວາຍບໍ່ນະ? ແມ່ນ. ນີ້ດິນແດງ ມີຮອດສະພານຄວາຍຂ້າມ ຄວາຍແບບຄືຢູ່ບ້ານເຮົານະບໍ່? ເອົາ ກໍຄືກັນແຫຼະ ຂຽນຄືກັນ ຄົນກັນຄວາຍ. ໂອ້ຍເນາະ ຊິມາຫາ ມາຂີ້ໂຕກັນອີກແລ້ວບາດນີ້. ຕັ້ງແຕ່ເຂົ້າມາໃນເມືອງໄທ ມີເຫັນຄວາຍຈັກໂຕແລ້ວ ຄວາຍ. ອັນນີ້ອາດຈະເປັນສື່ ອາດຈະເປັນ ອໍ ໃນຕຳນານທີ່ຜ່ານມາຂອງເພິ່ນ ອາດຈະມີ ເຄີຍມີກໍໄດ້ນະ. ໂດຍ ດິນແດງກໍອາດຈະເຄີຍມີຈິງໆກໍໄດ້ ເພາະວ່າມັນເປັນ ແບບວ່າພໍໄດ້ຫົວເນາະພີ່ນ້ອງ ເປັນ 100 ກວ່າປີ 200 ປີ ອາດຈະມີຈິງ. ອໍ ສື່ດັ້ງເດີມຂອງເພິ່ນເນາະ ແບບວ່າເພິ່ນມີມາແຕ່ດຶກດຳບັນແລ້ວຫັ້ນນະ. ມີທີ່ໄປທີ່ມາເນາະ. ແມ່ນ ກໍຄື ແມ່ນ ສື່ເດີມຂອງເພິ່ນ ສື່ດັ້ງເດີມຂອງເພິ່ນຊື່ໆ. ແຕ່ດຽວນີ້ອາດບໍ່ມີແລ້ວຄວາຍນີ້ ເພາະວ່າຄວາຍເພິ່ນກໍຈະລ້ຽງໃນຟາມ ງົວເພິ່ນລ້ຽງໃນຟາມເນາະ ເພາະວ່າປະເທດໄທເພິ່ນຈັດແຈງໄວ້ເປັນລະບຽບຮຽບຮ້ອຍເນາະ. ແມ່ນໆ ຕັ້ງແຕ່ເຂົ້າມາໃນເມືອງໄທຍັງບໍ່ເຄີຍເຫັນງົວເຫັນຄວາຍເລີຍເນາະ ເຫັນແຕ່ລົດ. ນ້ອງໄທລອງໃຫ້ FC ໄດ້ເຫັນນຳ ຂ້າງລ່າງເປັນຖະໜົນ ເຫັນບໍ່ນີ້? ແມ່ນ ຫັນກ້ອງໃຫ້ເບິ່ງ ຕົງກາງຂຶ້ນມານີ້ເປັນຖະໜົນ ເຫັນໄໝ? ເນີ້ຍ ທາງຍົກລະດັບ. ໂອ້ໂຫ ສອງຊັ້ນແລ້ວນະ ຂຶ້ນໄປຂ້າງບົນຊິ ນັ້ນອະໄລ? ຂຶ້ນໄປທາງບົນກໍມີອີກ. ໂອ້ ໄປນູ້ນອີກນະ ໂທເວ ເຫັນບໍ່? ນູ້ນ ຝັ່ງນູ້ນໂທເວໃຫຍ່ໆ ສູງນະ ຝັ່ງນູ້ນກໍມີ. ວ້າ ຄືມາຫຼາຍແຮງແທ້ພີ່ນ້ອງ ມີຫຼາຍຊັ້ນອີ່ຫຼີເນາະ. ໂອ້ໂຫ ພີ່ນ້ອງ ມີສີ່ຫ້າຊັ້ນເລີຍພະນະ ທາງເພິ່ນ. ແລະຢູ່ພື້ນດິນກໍມີອີກບໍ່? ເວົ້າ ພື້ນດິນກໍມີລົດໄຟຟ້າໃຕ້ດິນ. ຕົງນີ້ກໍຈະເປັນເມືອງໜຶ່ງເລີຍ ໃຕ້ດິນ. ໂອ້ໂຫ ໃຕ້ດິນນີ້ກໍເມືອງໜຶ່ງອີກ. ບໍ່ວ່າເລີຍ ຂ້າງລ່າງເປັນຫ້າງເປັນຫຍັງເລີຍ ຂ້າງລ່າງກໍ ຄືເຮົາຢູ່ໃນຫ້າງໄດ໋ນີ້ວ່າ. ແມ່ນ. ເຮົາເບິ່ງນີ້ດິນນະ ແຕ່ຂ້າງລ່າງມັນເປັນເມືອງອີກນະ ຍອດບໍ່ລະປະເທດໄທ. ໂອ້ຍ ບໍ່ເຊື່ອເດ້ ມີເຫັນ. ດຽວຊິພາໄປລົງໄປເບິ່ງ ພາໄປລົງໄປເບິ່ງ. ມີອີ່ຫຼີບໍ່? ວ່າເພິ່ນຄືເກັ່ງແທ້ ເພິ່ນແບບເອົາລົດຈົກມາຈົກອອກບໍ່? ໂອ້ ເພິ່ນມີເຕັກນິກ ສະຫະກອນເພິ່ນມີເຕັກນິກ ເພິ່ນເກັ່ງເນາະ ວິສະວະກອນໄທເພິ່ນເກັ່ງ ເພິ່ນມີແນວເຮັດຂອງເພິ່ນແຫຼະ ລົດເຄື່ອງມືເພິ່ນທັນສະໄໝເນາະ ຫຼາຍສິ່ງຫຼາຍຢ່າງເພິ່ນທັນສະໄໝ ກ້າວໜ້າ ເຮົາບໍ່ສາມາດຄິດຕາມ ເຮົາບໍ່ສາມາດຄິດຕາມໄດ້ເລີຍ. ປ້າ ພີ່ນ້ອງ ເມືອງໄທສຸດຍອດເລີຍ. ສ່ຳນັ້ນນະ ກໍງຶດແລ້ວເນາະ ພຽງແຕ່ ກໍບໍ່ເຄີຍເຫັນ ໄກແຮງທີ່ເຮົາງຶດ ສ່ຳນີ້ເຮົາກໍງຶດແລ້ວ ເຫັນຢູ່ທາງເທິງນີ້ກໍຍັງງຶດແລ້ວ ລົງດິນເຮົາແຮ່ງຄິດຕາມບໍ່ໄດ້ເລີຍປະເທດນີ້. ຂະໜາດທາງເດີນແບບນີ້ຍັງງຶດແລ້ວໃດ໋ ຂະໜາດທາງເດີນ ສະພານເດີນນີ້ຍັງງຶດແລ້ວ. ງຶດນີ້ພາສາລາວ ພາສາໄທ ອັນນັ້ນເປັນມະຫັດສະຈັນ. ແມ່ນ ມະຫັດສະຈັນ ມະຫັດສະຈັນໃຈແຮງຫຼາຍພີ່ນ້ອງ. ນີ້ ລົດນີ້ບໍ່ວ່າຊິເສັ້ນທາງສູງ ເສັ້ນທາງບົນດິນນີ້ກະເຕັມເລີຍເນາະ. ໂອ້ໂຫ ລົດຫຼາຍທີ່ສຸດເລີຍພີ່ນ້ອງ ສຸດຍອດເມືອງໄທ. ເອົາ ພີ່ນ້ອງ ສຳລັບຄລິບນີ້ເນາະ ສາວຜູ້ໃດກໍຊິໄດ້ຈົບໄວ້ພຽງເທົ່ານີ້ເດີພີ່ນ້ອງເອີຍ. ບ້ານນອກບໍ່ເຄີຍ ສາວບ້ານນອກບໍ່ເຄີຍເຫັນແບບຖະໜົນຫົນທາງທີ່ລ້ຳໜ້າລ້ຳສະໄໝ ເພິ່ນວ່າຍັງມີເມືອງແບບບາດານອີກພີ່ນ້ອງ. ສາວຜູ້ໄທແບບຕະລຶງເລີຍພີ່ນ້ອງ ພີ່ນ້ອງຝັ່ງໄທເຂົາສຸດຍອດຫຼາຍ ແບບເບິດຄຳຊິເວົ້າເລີຍພີ່ນ້ອງ ມະຫັດສະຈັນໃຈເລີຍພີ່ນ້ອງ. ສຳລັບຄລິບນີ້ກໍໄດ້ຈົບໄວ້ພຽງເທົ່ານີ້ເດີພີ່ນ້ອງເດີ. ຊິໄປຫຼິ້ນອ້າຍຕົ້ນ ແລ້ວກໍອ້າຍແຈັບ ມາຫຼາຍໆຄົນເນາະ ອ້າຍຍອດ ແລ້ວກໍບ່າວ ຫຼາຍຄົນເນາະ ເພິ່ນກໍຊິພາສາວຜູ້ໄທໄປທ່ຽວ ກ່ອນຊິກັບບ້ານເນາະພີ່ນ້ອງ ໄປທ່ຽວຢູ່ສວນຈະຕຸຈັກນີ້ແຫຼະເນາະ. ເອົາ ພີ່ນ້ອງ ສຳລັບຄລິບນີ້ກໍຝາກໄວ້ພຽງເທົ່ານີ້ເດີ. ຂອບໃຈພີ່ນ້ອງ FC ຝັ່ງໄທຝັ່ງລາວ ຂອບຄຸນເດີພີ່ນ້ອງຝັ່ງໄທທີ່ໃຫ້ກຳລັງໃຈສາວຜູ້ໄທຕະຫຼອດເນາະ. ຝາກກົດໄລ ກົດແຊ ກົດຕິດຕາມ